ໄມ່ມີພໍ່ແມ່ເຫລອ ທຳງານມາໃຊ້ຄົນດຽວເລີຍ ດີຈັງ. ຢ່າບອກນະວ່າໃຫ້ຢູ່ ແຕ່ຄຸນບອກວ່າເຫຼືອຈາກນັ້ນເກັບໝົດ. ກ່ອນອື່ນກໍຄືຂໍອະນຸຍາດຕອບຄອມເມັນນີ້ແດ່ເດີ້. ຄລິບນັ້ນທີ່ເຮົາໄດ້ລົງໄປ ຊຶ່ງກໍຄືເປັນຄລິບທີ່ເງິນເດືອນອອກແລ້ວ ເງິນແບ່ງໃຊ້ ແບ່ງເກັບ ແລ້ວກະໂອນກັບບ້ານ. ລາວກໍໜ້າຈະຄອມເມັນມາຖາມວ່າບໍ່ໄດ້ໃຫ້ພໍ່ແມ່ໃຊ້ບໍ່ ຫຼືວ່າແບບໃດເນາະ ກໍໜ້າຈະປະມານນີ້ລະ ເພາະວ່າເຮົາກໍບໍ່ໄດ້ບອກວ່າຈະໃຫ້ເງິນພໍ່ແມ່ໃຊ້ເທົ່າໃດຫັ້ນນະ ແຕ່ລະເດືອນ. ຊຶ່ງແຕ່ລະເດືອນຂອງເຮົາທີ່ໂອນເງິນກັບ ກໍຄືບໍ່ໄດ້ໃຫ້ພໍ່ແມ່ອີ່ຫຼີຫັ້ນແຫຼະ ເພາະວ່າຢາກໃຊ້ກໍຄືໃຊ້ ຢາກເກັບໃຫ້ເຮົາກໍຄືເກັບຫັ້ນນະ. ເພາະວ່າແຕ່ລະເດືອນກໍຄືບໍ່ເຄີຍໃຫ້ເງິນພໍ່ແມ່ເປັນຈຳນວນເງິນເທົ່ານີ້ເທົ່ານີ້ຫັ້ນນະ ເພາະວ່າເຮົາໂອນກັບກໍຄືພໍ່ແມ່ຢາກເອົາໃຊ້ເທົ່າໃດກໍຄືໃຊ້ໄດ້ເລີຍ. ແຕ່ວ່າມີໜ້ອຍແຮງທີ່ອີ່ພໍ່ກັບອີ່ແມ່ລາວຈະເອົາເງິນຂ້ອຍອອກໃຊ້ ເພາະວ່າລາວກໍມີເງິນຂອງລາວ ແລ້ວກໍຫາຂອງລາວ ສ່ວນຂອງລາວຕ່າງຫາກເລີຍ. ຖ້າບໍ່ມີເຫດການຈຳເປັນອີ່ຫຼີອີ່ຫຼໍ ລາວຈັ່ງຊິເອົາເງິນຂ້ອຍອອກມາໃຊ້. ຂະໜາດໃນມື້ທີ່ວ່າປີໃໝ່ ສົງການປະມານນີ້ ເຮົາໃຫ້ເງິນລາວຫຼີ ລາວກໍຍັງບໍ່ເອົາເງິນເຮົາເລີຍ ຍັງເກັບໄປໃຫ້ເຮົາໝົດຫັ້ນນະ. ສະນັ້ນແລ້ວ ຂ້ອຍກໍເລີຍບໍ່ເຄີຍໃຫ້ເງິນພໍ່ແມ່ເປັນຈຳນວນເງິນຈັກເທື່ອ ເພາະວ່າໃຫ້ແລ້ວລາວກໍບໍ່ເອົາ ນອກເສຍຈາກເຮົາຊິຊື້ຂອງໃຫ້ເພິ່ນ.